ເວົ້າພື້ນນັ້ນພີ່ນ້ອງເນາະ ດຣາມາເລື່ອງປ້າອອດເນາະ ເລື່ອງປ້າອອດທີ່ວ່າເພິ່ນຢາກເອົາຄືນບໍ່. ບ່າວລີຊິອັນນັ້ນອະທິບາຍໃນສ່ວນນີ້ພີ່ນ້ອງເນາະ ວ່າທຸກສິ່ງທຸກຢ່າງທີ່ເພິ່ນໃຫ້ໄປແລ້ວ ໂຕເພິ່ນໃຫ້ໄປແລ້ວນະ ເພິ່ນກໍບໍ່ເອົາຄືນ ແຕ່ວ່າໂຕທີ່ມັນເຫຼືອຈາກການເຮັດການສ້າງນະ ເພິ່ນຢາກໃຫ້ເອົາໄປຊ່ອຍຜູ້ທີ່ທຸກຍາກຕໍ່ໄປເນາະພີ່ນ້ອງ. ກໍຄືສັງກະສີນະ ມັນເຫຼືອຢູ່ປະມານເຈັດແປດແຜ່ນ ຄືວ່າແຫຼະ ເພາະວ່າເຮົາສັ່ງ ເຮົາກໍຕ້ອງສັ່ງເຜື່ອໄວ້ ສັ່ງເຜື່ອໄວ້ ບ່ອນວ່າ ເປັນຫຍັງຄືເຫຼືອຫຼາຍແທ້ ເພາະວ່າທີແລກນະ ເຮົາຢາກເອົາສັງກະສີເຫຼື້ອມ ສັງກະສີເຫຼື້ອມມັນຊິສັ້ນ ຊິອັນສັ້ນກວ່າຢູ່ 10 ເຊັນເນາະ ແຕ່ວ່າບັດສຸດທ້າຍມາປ່ຽນໃຈກະທັນຫັນເອົາສັງກະສີສີ ບັດແລ້ວລະມັນເຫຼືອ ບາດນີ້ມັນກໍເຫຼືອຫຼາຍແດ່ ແຕ່ວ່າເຮົາສັ່ງອັນນັ້ນກໍບໍ່ຫຼາຍປານໃດ ບັດສຸດທ້າຍແລ້ວນະ ກໍເລີຍປະໄວ້ນັ້ນ ໃຫ້ປ້າອອດຮັກສາ. ທີແລກນະ ປ້າອອດລາວວ່າຊິໄວ້ເຮັດຕູບເຮັດຫຍັງລາວວ່ານະ ແຕ່ຜ່ານມາເປັນເດືອນ ເປັນເກືອບ 2 ເດືອນແຫຼະ ແຕ່ລາວກໍບໍ່ເຮັດຫຍັງຫັ້ນນະ ກໍເລີຍທາງຜູ້ໃຫຍ່ລະເຫັນທາງເຮືອນປ້າວອນນະ ສັງກະສີຂາດ ເພິ່ນກໍເລີຍໃຫ້ວ່າເອົາມາເຮັດເຮືອນປ້າວອນຊະ ປະໄວ້ລາວກໍບໍ່ໄດ້ເຮັດຫຍັງ ມັນກໍສະໜິມຂຶ້ນກໍຊື່ ກໍເລື່ອງມັນກໍສ່ຳນີ້ດອກພີ່ນ້ອງເອີຍເນາະ. ແຕ່ວ່າທາງປ້າອອດນະ ລາວບໍ່ຢາກໃຫ້ເນາະ ແຕ່ວ່າຖ້າຜູ້ໃຫຍ່ຢາກໄດ້ກໍຊິສົ່ງຢູ່ລາວເວົ້າ ແຕ່ວ່າລາວຫັ້ນນະ ບໍ່ຢາກໃຫ້ເອງ ລາວກໍບໍ່ຮູ້ວ່າເປັນຫຍັງ ກໍບໍ່ຢາກໃຫ້ FC ເຂົ້າໃຈຜິດວ່າຜູ້ໃຫຍ່ໃຫ້ແລ້ວຄືເອົາຄືນ ຜູ້ໃຫຍ່ໃຫ້ແລ້ວຄືເອົາຄືນ ມັນບໍ່ແມ່ນພີ່ນ້ອງ. ໂຕມັນເຫຼືອດຽວນີ້ນະ ມັນບໍ່ແມ່ນໂຕເຮັດແລ້ວໃດ ໂຕຍັງບໍ່ໄດ້ເຮັດເນາະພີ່ນ້ອງເນາະ. ຄືວ່າເວົ້າງ່າຍໆຊະ ເພິ່ນກໍເບິ່ງພຶດຕິກຳຂອງປ້າອອດຄືກັນວ່າເປັນຈັ່ງໃດ. ດຽວນີ້ຊຸມື້ນີ້ລາວມີແຕ່ເມົາເຫຼົ້າ ແຕ່ກ່ອນນະລາວກໍກິນ ແລ້ວລາວວ່າສັນຍາວ່າຊິເລີກໄດ໋ ເພິ່ນຈັ່ງຊ່ອຍນີ້ ເພິ່ນຊິເລີກເນາະ. ແຕ່ວ່າສຸດທ້າຍລາວກໍບໍ່ໄດ້ເຮັດຫຍັງ ປະຕູຮົ້ວປະຕູຫຍັງລາວກໍບໍ່ໄດ້ເຮັດ ທັງທີ່ກໍເຮັດເປັນຢູ່ ທັງທີ່ກໍເຮັດໄດ້ຢູ່. ຂະຫຍະຫ້ອຍຢູ່ຕາມຕົ້ນໄມ້ຕົ້ນຫຍັງລາວກໍບໍ່ເກັບເນາະ ທັງທີ່ກໍເກັບໄດ້ຢູ່ ແຕ່ລາວບໍ່ເຮັດຫັ້ນນາ ຄວາມໝາຍນະ. ເພິ່ນກໍເລີຍເບິ່ງເຫັນພຶດຕິກຳ ເພາະວ່າເຮົາຖ່າຍຄລິບນີ້ ເຮົາບໍ່ໄດ້ຖ່າຍປົກປິດບ່ອນໃດບ່ອນໜຶ່ງ ເຮົາຖ່າຍ ເຮົາກໍຢາກຖ່າຍໃຫ້ມັນຄົບທຸກຊັອດທຸກມຸມເນາະ. ເພິ່ນເຫັນວ່າດີເພິ່ນກໍຊ່ອຍ ເພິ່ນເຫັນວ່າບໍ່ດີເພິ່ນກໍບໍ່ຊ່ອຍເທົ່ານັ້ນເນາະພີ່ນ້ອງ. ເຮົາມີໜ້າທີ່ຖ່າຍແລ້ວກໍນຳສະເໜີເພິ່ນ ຖ້າສົມມຸດວ່າເພິ່ນຊ່ອຍເຮົາກໍດີໃຈ ເພິ່ນບໍ່ຊ່ອຍແລ້ວກໍແລ້ວໄປເນາະພີ່ນ້ອງ. ແຕ່ລະສິ່ງລະຢ່າງ ປ້າອອດນະ ລາວໄດ້ສ່ຳນັ້ນແລ້ວ ລາວກໍສົມຄວນຊິມີນ້ຳໃຈຕໍ່ນ້າສາວໂຕເອງໄດ໋ຫັ້ນນະ ພີ່ນ້ອງໂຕເອງແທ້ໆໄດ໋ຫັ້ນ ແຕ່ວ່າລາວພັດເລືອກຊິຂີ້ຖີ່ວ່າຊັ້ນຊະເນາະ. ແບບນັ້ນນະພີ່ນ້ອງ ກໍຢ່າເຂົ້າໃຈຜິດຜູ້ໃຫຍ່ໃຈດີເພິ່ນເດີພີ່ນ້ອງເດີເນາະ ອັນນີ້ກໍໄດ້. ຝາກຕິດຕາມບ່າວໂອລິແດ່ເດີພີ່ນ້ອງເບິດສູ່ຜູ້ສູ່ຄົນ. ສະບາຍດີເດີ ສະບາຍດີພີ່ນ້ອງ ມື້ນີ້ຢູ່ກັບບ່າວໂອລິ Channel ພີ່ນ້ອງເອີຍເນາະ. ມື້ນີ້ບ່າວໂອລິກໍຢູ່ທີ່ອັນບ້ານພີ່ນ້ອງ ຍັງບໍ່ໄດ້ອອກໄປໃສເລີຍ 2-3 ວັນແລ້ວ ບໍ່ໄດ້ອອກໄປໃສເນາະ. ອ້າຍ ພີ່ນ້ອງເອີຍ ມື້ວານນີ້ກໍບໍ່ໄດ້ອອກ ມື້ນີ້ກໍບໍ່ໄດ້ອອກ. ບ່າວໂອລິວ່າຊິອອກຢູ່ ແຕ່ວ່າມັນນັ້ນພີ່ນ້ອງເອີຍເນາະ ມັນສວາຍແລ້ວ ມັນ 2 ໂມງລະ ກໍເລີຍບໍ່ໄດ້ອອກ. ເຮົາມາແຕ່ຕະຫຼາດເຊໂນ ໄປເຊໂນໄປຊື້ລົດຖີບໃຫ້ລູກພີ່ນ້ອງເອີຍເນາະ ລູກຊາຍ ເພາະວ່າລາວໂຮມເງິນໃສ່ໝູໄວ້ ແລ້ວກໍໃຫ້ເຮົາໄປຊື້ ພາໄປຊື້ ກໍໄດ້ແລ້ວພີ່ນ້ອງເນາະ. ມື້ນີ້ບ່າວໂອລິຊິມາເຄຍປະເດັນເລື່ອງຂອງສັງກະສີເຮືອນປ້າອອດພີ່ນ້ອງເນາະ ວ່າ FC ວ່າບາງທ່ານຫັ້ນນະພີ່ນ້ອງ ເພິ່ນວ່າຊ່ອຍແລ້ວກໍຄືບໍ່ຊ່ອຍເລີຍ ໃຫ້ເລີຍ. ບ່າວໂອລິຊິວ່າຈັ່ງຊີ້ເດີພີ່ນ້ອງ ອັນນີ້ເລື່ອງນີ້ນະ ເລື່ອງນີ້ນະ ບ່າວໂອລິຊິວ່າຈັ່ງຊີ້. ພີ່ນ້ອງເອີຍ ສັງກະສີນະພີ່ນ້ອງເນາະ ເຮົາຊື້ໄປນະມັນເຫຼືອ ເຂົ້າໃຈບໍ່ພີ່ນ້ອງເນາະ ມັນເຫຼືອລະເລີຍ ເຮົາບໍ່ທັນມີແນວໂຄງການຊິເຮັດຫຍັງນະ ແຕ່ວ່າເມື່ອເຮົາມີໂຄງການຊິເຮັດ ເຮົາກໍໄປບອກລາວເນາະ ທຳອິດໄປບອກລາວຕາມມາລະຍາດຫັ້ນແຫຼະວ່າ ເຮົາຊິໄປເຮັດອັນນັ້ນເດີ ອັນນີ້ໄດ້ບໍ່ ເຈົ້າຊິໃຫ້ບໍ່ ແປວ່າມັນຢູ່ໃນເຮືອນລາວ ແຕ່ວ່າຄວາມຈິງເຮົາບໍ່ໄດ້ໃຫ້ລາວດອກ. ສິ່ງໃດທີ່ເຮົາໄປເຮັດ ຖ້າມັນເຫຼືອ ເຮົາກໍສາມາດເອົາກັບໄດ້ ໃນຈຸດປະສົງຂອງຜູ້ຫຼັກຜູ້ໃຫຍ່ເພິ່ນນະ ເພິ່ນແນວໃດສິ່ງທີ່ໃຫ້ ໃຫ້ກໍຄືເປັນເຮືອນເປັນຊານ ເປັນຫ້ອງນ້ຳຫ້ອງໃນເພິ່ນເຮັດໃຫ້ນະ ໂຕນັ້ນນະໃຫ້ພີ່ນ້ອງເນາະ ເປັນຮົ້ວເປັນຮາວເພິ່ນໃຫ້ ແຕ່ວ່າໂຕມັນເຫຼືອແລ້ວນີ້ນະ ໂຕມັນເຫຼືອ ເຖິງວ່າປະໄວ້ກໍບໍ່ໄດ້ມີປະໂຫຍດປະເຍົາແລ້ວນີ້ນະ ເພິ່ນກໍເລີຍວ່າຢາກໃຫ້ໄປຊ່ອຍຜູ້ອື່ນຕໍ່ ຄວາມໝາຍນະພີ່ນ້ອງເອີຍ ເນາະພີ່ນ້ອງ. ຄວາມໝາຍວ່າຢາກໃຫ້ໄປຊ່ອຍຜູ້ອື່ນຕໍ່. ບໍ່ແມ່ນວ່າເພິ່ນຊິອັນນັ້ນນະພີ່ນ້ອງ ບໍ່ແມ່ນວ່າເພິ່ນຊິຍຶດຄືນ ຫຼືອີ່ຫຍັງດອກພີ່ນ້ອງເອີຍເນາະ ເພິ່ນກໍບໍ່ໄດ້ຍຶດຄືນ ເພາະວ່າມັນຢູ່ທີ່ຜູ້ກ່ຽວເອງເດ້ພີ່ນ້ອງ. ເລື່ອງຂອງເລື່ອງກໍຄືປ້າວອນຫັ້ນກໍເປັນພີ່ນ້ອງກັນກັບປ້າອອດນີ້ ເປັນພີ່ນ້ອງກັນ ແຕ່ລະທາງເອື້ອຍເພິ່ນ ທາງເອື້ອຍຜູ້ເພິ່ນຊື້ເຄື່ອງຊື້ຂອງໄປສ້າງເຮືອນໃຫ້ນະ ເອື້ອຍຈູລີ້ເນາະ ບອກຊື່ເພິ່ນໂລດນີ້ກໍໄດ້ ເພິ່ນລະເລີຍບອກວ່າ ສັງກະສີນະມັນເຫຼືອລະ ຊິເອົາໄປມຸງໃຫ້ປ້າວອນ ມັນເຮືອນຮົ່ວເດ້ພີ່ນ້ອງເນາະ ເຮືອນມັນຮົ່ວແລ້ວ ມັນຮົ່ວຫຼາຍຫັ້ນນະ ກໍເລີຍຖ້າມັນບໍ່ພໍສ່ຳໃດເອື້ອຍຊິຕື່ມໃສ່ ເພິ່ນວ່ານະ. ເຮົາກໍເລີຍໄປບອກປ້າອອດ ແຕ່ວ່າປ້າອອດວ່າສຳລັບປ້າວອນນີ້ບໍ່ຢາກເອົາໃຫ້ ແລະກໍບໍ່ຢາກເອົາໃຫ້ກະດັນກະດ້າງ ແລ້ວລະເລີຍບໍ່ຮູ້ສາເຫດວ່າເປັນຫຍັງຄືບໍ່ໃຫ້ຫັ້ນນະ ຄວາມໝາຍນະວ່າຊື້ໃຫ້ເພິ່ນແລ້ວ ກະຄືບໍ່ໃຫ້ເພິ່ນເລີຍບໍ? ມັນບໍ່ແມ່ນຈັ່ງຊັ້ນໃດພີ່ນ້ອງເອີຍ. ສິ່ງໃດທີ່ມັນເຫຼືອມັນຫຍັງນະ ເຮົາສາມາດເອົາຄືນມາເຮັດໃຫ້ຜູ້ອື່ນໄດ້. ອັນນີ້ມັນເປັນຂອງທີ່ວ່າຜູ້ໃຫຍ່ໃຈດີທີ່ເພິ່ນມີໃຈສັດທາ ຢາກໃຫ້ ຂະໜາດວ່ານັ້ນນະພີ່ນ້ອງ ເວລາຂອງບໍລິຈາກ ຫຼືອີ່ຫຍັງນີ້ມັນເຫຼືອ ເຮົາກໍຍັງບໍ່ໄດ້ເອົາມາເຮືອນເຮົາເອງ ນອກຈາກວ່າເພິ່ນບອກວ່າ ເອົາເມືອໃຊ້ໂລດ ຈັ່ງຊັ້ນຈັ່ງຊີ້ ເຮົາຍັງບໍ່ໄດ້ກ້າເອົາມາຂອງເຮົາເອງ ມີແຕ່ວ່າເອົາໄປແລ້ວເອົາໄປເຮັດຕໍ່ ເຮັດຕໍ່ໄປເລີຍ ເຮັດໃຫ້ຜູ້ໃໝ່ ເຮັດໃຫ້ຜູ້ໃໝ່ອີກນະໄດ້ ນັ້ນນະ ເຮົາບໍ່ສາມາດເອົາເອງໄດ້ເນາະ. ລາວພັດບໍ່ໃຫ້ບັດນີ້ ພີ່ນ້ອງເອີຍ ປ້າອອດນະລາວບໍ່ໃຫ້ ລາວບໍ່ຢາກໃຫ້ນະ. ແລ້ວເບົາລີເລີຍບອກວ່າ ເປັນຄຳສັ່ງຂອງຜູ້ໃຫຍ່ໃດ ເບົາລີວ່າຊີ້ ເພິ່ນກໍວ່າຢາກເອົາກໍເອົາໄປໂລດ ເພິ່ນວ່າ ເວົ້າແບບຄວາມບໍ່ພໍໃຈວ່າຊັ້ນຊະ ເວົ້າແບບຄວາມບໍ່ພໍໃຈ. ເຮົາກໍເລີຍແບບວ່າຄິດວ່າລາວນັ້ນບໍ່ຄ່ອຍມີນ້ຳໃຈຕໍ່ພີ່ຕໍ່ນ້ອງປານໃດເນາະ ທັງທີ່ປ້າວອນນະລາວນອນປ່ວຍຢູ່ຫັ້ນນະ ກໍບໍ່ເຂົ້າໃຈຄືກັນພີ່ນ້ອງເອີຍເນາະ. ຢ້ານເບົາລີທີ່ອອກມາເວົ້າຄລິບນີ້ ກໍເຮົາຢ້ານແບບ FC ເຂົ້າໃຈຜູ້ໃຫຍ່ ຫຼັກຜູ້ໃຫຍ່ເພິ່ນຜິດ ຄິດວ່າເຮົານີ້ຢາກເອົາ ຄິດວ່າຜູ້ໃຫຍ່ນະຢາກເອົາຄືນ. ພີ່ນ້ອງເອີຍເນາະ ຜູ້ໃຫຍ່ ບໍ່ແມ່ນວ່າຜູ້ໃຫຍ່ເພິ່ນຢາກເອົາຄືນຈັ່ງຊັ້ນ ຢາກຍຶດຄືນຈັ່ງຊັ້ນຊີ້ດອກ ທີ່ຊ່ວຍໄປແລ້ວກໍໃຫ້ມັນແລ້ວໄປ ໃນເມື່ອເພິ່ນກໍຢູ່ໃນຫັ້ນເນາະ ຫັ້ນນາ ພີ່ນ້ອງເອີຍ ບໍ່ໄດ້ແມ່ນດອກແນວອື່ນແນວອື່ນນະ. ເຮີ້ຍ ພີ່ນ້ອງເອີຍເນາະ ເຮົາກໍຍັງບໍ່ໄດ້ໄປບອກເຂົາໄປເອົາຊ້ຳເນາະ ມີແຕ່ວ່າຊິບອກທາງເອື້ອຍເພິ່ນວ່າ ສັງກະສີນະບໍ່ພໍສ່ຳໃດ ແລ້ວກະກະຈາດນະບໍ່ພໍສ່ຳໃດ ກະຈາດນະຊິລົງຊິຫຼາຍຢູ່ພີ່ນ້ອງເນາະ ປະມານ 17 18 ແຜ່ນພຸ້ນລະ ເພາະວ່າເຮືອນລາວມັນກວ້າງແດ່ ຖ້າຢາກອ້ອມໄດ໋ພີ່ນ້ອງເນາະ ຫຼືອ້ອມສ່ຳໃດກໍໄດ້ຫັ້ນນະ. ສັງກະສີກໍແຜ່ນຫຼາຍເຕີບຢູ່ເນາະ ສັງກະສີກໍເອົານີ້ກໍໄດ້ພີ່ນ້ອງເນາະ. ເລື່ອງນີ້ກໍອະທິບາຍສ່ຳນີ້ລະພີ່ນ້ອງເອີຍ ເພາະວ່າເຮົາກໍບໍ່ໄດ້ມີຫຍັງມາກມາຍ ກໍບໍ່ຢາກໃຫ້ FC ເຂົ້າໃຈຜູ້ໃຫຍ່ເພິ່ນຜິດໃນໂຕນີ້ນະ. ເພິ່ນຫວັງດີທີ່ສຸດແລ້ວ ເພິ່ນເຮັດໃຫ້ຈົນເບິດຄູ່ອັນ ຄືຮົ້ວ ຄືຮົ້ວນະ ເພິ່ນຊື້ໃຫ້ນະ ມັນພໍແລ້ວພີ່ນ້ອງ ແຕ່ວ່າລາວດຶງມັນບໍ່ເຄັ່ງ ແລ້ວກະມັນຍັງປະມານ 3 ແມັດນີ້ແຫຼະ ບໍ່ພໍ ແບບວ່າຄັນເຮົາຍົກຂຶ້ນຊື່ໆ ເຮົາບໍ່ໄດ້ດຶງຈັກດີ້ ມັນກະບໍ່ພໍແມ່ນບໍ່ພີ່ນ້ອງ? ອັນນັ້ນນະ ເພິ່ນຊື້ໃຫ້ນະ ຕາມໜ້າດິນເລີຍເນາະ ເພິ່ນຊື້ໃຫ້ ແລ້ວກະເຫຼືອລະຈັກ 2-3 ແມັດ ເຮົາກະໄວ້ເຮັດປະຕູເລີຍ ເຮັດປະຕູ ເອົາສັງກະຊອກກະສີເຮັດປະຕູກະໄດ້ ຄັນລາວຢາກເຮັດຫັ້ນນະ ແຕ່ວ່າລາວບໍ່ຢາກເຮັດ ພີ່ນ້ອງເອີຍ. ແຕ່ລະມື້ນະ ລາວກິນເຫຼົ້າເດີພີ່ນ້ອງ ໂຕນີ້ນະ ໂຕສຳຄັນຄືລາວກິນເຫຼົ້າ. ທີ່ຈິງລາວກໍເຈັບປ່ວຍໃນຄໍຢູ່ແລ້ວນະ ແຕ່ວ່າບັດສຸດທ້າຍວ່າລາວບໍ່ຢ່າເຫຼົ້າ ລາວບໍ່ຢ່າເຫຼົ້າລະ ມັນເຮັດໃຫ້ສຸຂະພາບລາວນະ ບໍ່ເຂັ້ມແຂງແລ້ວບັດນີ້ພີ່ນ້ອງເອີຍເນາະ. ເຮົາຊິໃຫ້ລູກຂອງປ້າວອນນະໄປເອົາ ບັດສຸດທ້າຍນະພີ່ນ້ອງເອີຍ ບັດສຸດທ້າຍເຮົາຊິໃຫ້ລູກຂອງປ້າວອນນະໄປເອົາຄືນມາ ເຖິງເພິ່ນຊິວ່າຈັ່ງໃດກໍຕາມເດ້ພີ່ນ້ອງເອີຍ. ຳລັບບ່າວໂອລິວ່າ ມື້ອື່ນດຽວນ້ອງຈະໄປບອກລູກປ້າວອນໄປເອົາເດີ ເພາະວ່າມື້ນີ້ບໍ່ໄດ້ອອກໄປ ໄປຊື້ລົດຖີບໃຫ້ລູກຊາຍ ແລ້ວມາກະມັນກະຊິຄ່ຳໆແດ່ແລ້ວ ກະເລີຍບໍ່ໄດ້ອອກໄປເດີເອື້ອຍເດີ ມື້ອື່ນພຸ້ນລະເດ້. ເຮົາແຊັດບອກເອື້ອຍເພິ່ນ ຜູ້ຫຼັກຜູ້ໃຫຍ່ເພິ່ນ ເຮົາເອີ້ນເພິ່ນເອື້ອຍເດ້ພີ່ນ້ອງ. ເພິ່ນຝາກ ເອົ້າ ເພິ່ນຝາກມົງມາໃຫ້ຢູ່ພີ່ນ້ອງເອີຍເນາະ ມົງມາໃຫ້ ເຮົາຕັດສາຍແລ້ວ ແຕ່ວ່າຢູ່ໃນລົດ ພວກເຮົາບໍ່ໄດ້ຖືນັ້ນນຳ ຢ້ານ FC ນັ້ນແຫຼະ ເພິ່ນເຂົ້າໃຈເຮົາຜິດນະພີ່ນ້ອງ ເຂົ້າໃຈເຮົາຜິດວ່າໃຫ້ໄປແລ້ວ ທານໄປແລ້ວ ຄືຢາກເອົາຄືນນະ. ບໍ່ແມ່ນພີ່ນ້ອງ ສິ່ງເພິ່ນທານນະ ເພິ່ນກໍບໍ່ໄດ້ເອົາຄືນ ສິ່ງທີ່ເພິ່ນທານ ສິ່ງທີ່ເພິ່ນໃຫ້ນະ ເພິ່ນບໍ່ໄດ້ເອົາຄືນດອກ. ແຕ່ວ່າ ອັນນັ້ນ ສິ່ງທີ່ຊ່ອຍກັນໄດ້ນະ ເພິ່ນກໍຢາກແບ່ງປັນກັນ ຕົວໃດທີ່ເພິ່ນບໍ່ທັນໄດ້ເຮັດໄດ້ສ້າງຫຍັງເດ້ພີ່ນ້ອງ ບໍ່ໄດ້ເຮັດໄດ້ສ້າງຫຍັງ ເອົາໄປກໍເອົາໄປຊື່ໆ ກອງໄວ້ໃຫ້ມັນດອກຊື່ໆ ແລ້ວເພິ່ນລະເລີຍຄິດວ່າປ້າອອດນີ້ອາດຊິບໍ່ມີນ້ຳໃຈບໍ່ ຫຼືວ່າຈັ່ງໃດຫັ້ນນະ. ນີ້ຂະໜາດບ່າວໂອລິໂພສຄລິບລົງເຟສ ກໍຍັງມີຄົນໃນບ້ານເພິ່ນກໍຍັງວ່າຂີ້ຄ້ານແຮງ ປ້າອອດນີ້ເພິ່ນວ່າ ເພິ່ນຄອມເມັນຢູ່ໃດ໋ພີ່ນ້ອງເອີຍ. ແຕ່ກ່ອນກໍດີຢູ່ໃດ໋ລາວ ແຕ່ເຮົາກໍຮູ້ໃດ໋ແຕ່ກີ້ວ່າລາວກິນເຫຼົ້າ ແຕ່ວ່າລາວນະເວົ້າວ່າຊິເລີກເຫຼົ້າ ຊິພະຍາຍາມເລີກເນາະ ຄ່ອຍເລີກໄປ ແຕ່ວ່າບັດສຸດທ້າຍມາ ລາວໄດ້ເຮືອນໄດ້ຊານແລ້ວ ລາວກໍກຶບເຂົ້າອີກ ລາວກໍບໍ່ເລີກ ບັດສຸດທ້າຍນະເນາະ ບັດສຸດທ້າຍລາວກໍບໍ່ເລີກ. ເຮົາກໍຍອມເລີຍ ຕົວນີ້ກໍໄດ້ເນາະພີ່ນ້ອງເນາະ. ເອົ້າ ຖືວ່າຊີ້ແຈງສ່ຳນັ້ນເດີພີ່ນ້ອງ ເລື່ອງລາວສ່ຳນັ້ນລະ ມີແຕ່ວ່າເຮົາກໍຊິໄປເອົາຄືນ ສິ່ງໃດທີ່ໃຫ້ປ້າອອດໄປແລ້ວ ເຮົາກໍບໍ່ໄດ້ເອົາຄືນດອກ ແຕ່ສິ່ງໃດທີ່ເຮົາບໍ່ໄດ້ໃຫ້ ແລ້ວກໍເຮົາຢາກແບ່ງປັນໃຫ້ຜູ້ຄົນ ເຮົາກໍຈຳເປັນຕ້ອງໄດ້ເອົາຄືນມາເນາະ. ຖືວ່າຜູ້ຫຼັກຜູ້ໃຫຍ່ເພິ່ນຄິດຖືກ ແລະ ການແບ່ງປັນນີ້ ຖ້າລາວບໍ່ຍອມໃຫ້ກໍອີກແບບ ລາວວ່າໃຫ້ໂລດ ເອົາໂລດ ເອົາໂລດໄດ໋ພີ່ນ້ອງເອີຍ ເອົາໂລດ ເອົາໂລດ ແຕ່ວ່າດ້ວຍສີໜ້າ ແລະ ກໍຄວາມບໍ່ພໍໃຈຂອງລາວເນາະ ມັນບໍ່ຄັກບໍ່ແນ່ຫັ້ນນະ. ຖ້າເປັນຄວາມຕ້ອງການຂອງຜູ້ໃຫຍ່ນີ້ ຕ້ອງເຕັມໃຈໃຫ້ ແລະ ກໍຮູ້ຈັກແບ່ງປັນ ມັນຈັ່ງຖືກ. ອັນນີ້ລາວບໍ່ແບ່ງປັນ ບໍ່ແບ່ງປັນໃຜເລີຍນະ ລາວບໍ່ຢາກປັນເນາະ ພີ່ນ້ອງເອີຍ. ຕິໂທ ຄອມເມັນຫຼາຍຄອມເມັນໄດ໋ພີ່ນ້ອງເອີຍເນາະ. ບ່າວລິບໍ່ມີເວລາອະທິບາຍໂຕນີ້ ເພາະວ່າເຮົາຄາວຽກແດ່ພີ່ນ້ອງເອີຍເນາະ. ຄາວຽກອັນປູກະເບື້ອງ. ຫຼາຍພີ່ນ້ອງຄອມເມັນມາພີ່ນ້ອງເອີຍເນາະ ເດີ ບ່າວລິຊິເຂົ້າເບິ່ງ. ໃຫ້ປ້າອອດແລ້ວກໍພາກັນເອົາຄືນ ເກີດແກ່ເອົາທຳຢ່າງອື່ນກໍເອົາໄວ້ໃຫ້ແກ່ ຈະຊ່ວຍຄົນອື່ນກໍພາກັນຊື້ໃໝ່ ຊ່ວຍເຂົາແລ້ວກໍແລ້ວໄປ ເຂົາໄປທຳອະໄລຜິດ ທຳໄມຕ້ອງເອົາຕົວຢ່າງ ຈັ່ງຊັ້ນຈັ່ງຊີ້. ອັນນີ້ນະ ມັນບໍ່ແມ່ນວ່າເຮົາເອົາໃຫ້ ຫຼື ອີ່ຫຍັງ ສ່ວນນີ້ນະ ພີ່ນ້ອງຕ້ອງເຂົ້າໃຈຕົວນີ້ວ່າ ໂຕມັນເຫຼືອນະ ເຮົາກໍຊິຟ້າວແກ່ຄືນມາໄວ້ເຮືອນເຮົາ ມັນກໍບໍ່ໄດ້ ແມ່ນບໍ່ພີ່ນ້ອງ? ກໍຄືຕ້ອງລໍຜູ້ຫຼັກຜູ້ໃຫຍ່ເພິ່ນ ເພິ່ນຊິເອົາໄປຊ່ອຍແບບໃດອີກເນາະ. ຖ້າປ້າອອດມີແນວເຮັດກໍເຮັດໂລດແລ້ວ ແຕ່ລາວບໍ່ໄດ້ມີແຜນຊິເຮັດຫຍັງ ຮົ້ວກໍລາວກໍຍັງເຮັດບໍ່ແລ້ວ ຂະຫຍະລາວກໍບໍ່ເກັບ ໃຫ້ຖົມຫ້ອງນ້ຳຫັ້ນນະ ໃຫ້ມັນແລ້ວ ໂຕມັນເປັນຮູນະ ກໍລາວກໍບໍ່ເຮັດພີ່ນ້ອງ ລາວບໍ່ໄດ້ເຮັດຫຍັງ. ຕຽງກໍບອກວ່າເອົາເກັບໄວ້ເດີ ລາວກໍບໍ່ເກັບ ລາວກໍປະໄວ້ຕາກແດດຕາກຝົນນະ. ບໍ່ມີສິ່ງໃດທີ່ລາວເກັບເລີຍ ນອກຈາກລາວກິນເຫຼົ້າແລ້ວກໍນອນ. ຕາມທີ່ເຮົາໄປນະ ເຮົາໄປຖ່າຍນະ ລາວກິນເຫຼົ້າຄູ່ມື້ພີ່ນ້ອງເອີຍເນາະ. ນີ້ແຫຼະ ພິ່ນວ່າ ຖ້າຜູ້ໃຫຍ່ໃຫ້ໄປເລີຍ ຖືກຕ້ອງແລ້ວ. ຂອງກໍໄມ່ໃຊ່ຂອງໂຕເອງ ເຂົາຊ່ວຍກໍໜ້າຈະຊ່ວຍຄົນອື່ນບ້າງ. ທ້າວອອດ ບໍ່ຄັກກໍບໍ່ຄັກແບບນີ້ພີ່ນ້ອງເອີຍເນາະ. ບໍ່ແມ່ນດອກວ່າລາວຜິດຫຼືຫຍັງກໍໄດ້ ທໍ້ແຕ່ວ່າລາວບໍ່ຄ່ອຍມີນ້ຳໃຈຊື່ດອກພີ່ນ້ອງເອີຍ ບໍ່ຄ່ອຍມີນ້ຳໃຈ ແລ້ວລາວກໍສັນຍາວ່າຊິເລີກເຫຼົ້າ ພະຍາຍາມອອກເຫຼົ້າ ສຸດທ້າຍລາວກໍກິນ ແຮ່ງກິນຫຼາຍກວ່າເກົ່າ ວ່າຊັ້ນຊະ. ເພາະວ່າຜູ້ໃຫຍ່ເພິ່ນຕັ້ງໃຈຊິປົວລາວພຸ້ນເດ້ ຕະກີ້ນະພີ່ນ້ອງເອີຍ ຊິປິ່ນຊິປົວລາວພຸ້ນ ແຕ່ວ່າບັດສຸດທ້າຍລາວກໍຄືເກົ່າຫັ້ນນະ ລາວເປັນຄືເກົ່າອີກເນາະ. ອັນນີ້ກໍໄດ້ ພີ່ນ້ອງເອີຍ ເອົ້າ ຖືວ່າເຄຍປະເດັນນີ້ພໍສ່ຳນີ້ກ່ອນພີ່ນ້ອງເອີຍເນາະ ແລ້ວຈັ່ງວ່າກັນ. ມື້ນີ້ເບົາອີ່ຫຼີກໍຄາປູ ກໍຄາພາຊື້ ຄາພາລູກໄປຊື້ອັນລົດຖີບ ກໍເລີຍບໍ່ໄດ້ອັນອອກໄປພີ່ນ້ອງ ໄວ້ມື້ອື່ນພຸ້ນລະເນາະ. ກໍຝາກ FC ຢ່າເຂົ້າໃຈຜູ້ໃຫຍ່ເພິ່ນຜິດເດີພີ່ນ້ອງເນາະ. ຈັ່ງໃດກໍໄດ້ຂໍໂທດຂໍອະໄພຫຼາຍໆ ຖ້າຜິດພາດປະການໃດເນາະພີ່ນ້ອງເນາະ. ທີ່ ພີ່ນ້ອງເອີຍເນາະ ມື້ນີ້ກໍໄດ້ ຈັ່ງໃດກໍເບົາອີ່ຫຼີຊິໄດ້ຂໍໂຕກ່ອນ ສຳລັບຄລິບນີ້ນະພີ່ນ້ອງເອີຍເນາະ. ເຮົາກໍເວົ້າພໍສ່ຳນີ້ ຝາກພີ່ນ້ອງເປັນກຳລັງໃຈໃຫ້ຄືເກົ່າພີ່ນ້ອງເອີຍເນາະ. ສະບາຍດີເດີພີ່ນ້ອງ ສະບາຍດີ.